ལ་དྭགས་ལེབ་ཁན་ཚོགས་འདུག་ག་ལེ། ཅིག་ཅིག་གི་པ་སྟོང་ལེབ་ཁན་ཚོགས་འདུག་ལེ་དེ་ནི། ཐོ་མ་འགྲོ་དེ་རིང་ཏིས་ཅིག་བསྡད་ད། རོགས་པ་ཡི་ཆམ་པོ་དེ་འདི་ལས་ཤ། ཐོ་མ་འགྲོ་ཉིད་ཀྱི་ཤེས་དེ་ཉན་ད། གཞུང་མ་ཅིག་གོ་ནས་ཐུག་གི་ཡོད་ན། ཤེས་ནས་ཅི་ཤེས་ནས་བསྡད་ཀྱི་རེད་ད། བཀྲ་ཤིས་བདེ་ལེགས་ཕུན་སུམ་ཚོགས་པ་ཤོག། ཨ་མ་ཕ་ཕྲུ་ཀུན་ཁམས་བཟང་བ་ཤོག། གཏན་དུ་བདེ་བ་ཐོབ་པར་ཤོག། ལོ་གསར་བཀྲ་ཤིས་བདེ་ལེགས་ཞུ། ཁ་བ་གངས་ཅན་ལྗོངས་ཀྱི་ལོ་གསར་ལ། ཇུ་ལེ། ཁམས་བཟང་། མ་ནི་ཁམས་བཟང་། ཚང་མ་ལ་ཇུ་ལེ་དང་བཀྲ་ཤིས་བདེ་ལེགས། ཏེ་ནེ་ཐུགས་རྗེ་ཆེ། དེ་རིང་ང་མ་ཏེ་ནེ་སྐྱིད་པོ་ཚོར་ཡ་ལེ། ང་པེ་རིས་ལ་གོ་མ་ལེབ་ཏེ་ཨིན། ཏེ་ནེ་ང་ཏང་ཨི་ཀ་ང་ཏི་ལ་དྭགས་སི་ཊི་བེ་ཊན་ཀོ་མུ་ནི་ཊི་ཀ་ཁོང་ཆུང་ཆུང་ཁོ་རང་འོ་ནི་ཡང་ལོ་གསར་སེ་ལེ་བྲེ་ཤན་དང་གེཊ་ཊུ་གེ་དར་དུག་པིན་ཡ་ལེ། ཏེ་ནེ་ང་དང་ད་ཤོ་ད་དང་འོ་ཏེ་བར་དེ་རིང་ཁོང་ནི་ཨི་ཀ་བོད་པ་སང་ང་རང་མ་ནེ་ཡང་ཨོ་ནར་ཕིལ་ཏོང་ལེ་ཤེ་ན་ང་རང་ཡང་ཐུགས་ཨིན་རག་པིན་ཡ་ལེ། ང་ཏང་ལ་དྭགས་སི་ཡང་མི་རིགས་ལ་དྭགས་སི་ན་རི་ལེ་ཊེཌ་ཡོད་ཁན་མི་ང་ཏང་ཀ་རུ་ཚུགས་ན་ཡང་ཚོ་པིག་ཤིག་ང་ཏང་རང་ཡུལ་ལི་ཟུག་ཆ་ཤ་མ་ན་ལེ། ཏེ་ཡ་མ་ད་སྐྱིད་པོ་རག་ལེ། ཚང་མ་ཡང་པོ་ཐུ་བ་མ་ཡང་། ཨེ་ཟུག་ཙམ་ཅོ་ལ། ཇུ་ལེ་ཇུ་ལེ་ཇུ་ལེ། བཀྲ་ཤིས་བདེ་ལེགས་ཡ། ཝ་ཡ་ཡ་ཁམས་བཟང་། བཀྲ་ཤིས་བདེ་ལེགས། ལོ་གསར་བཀྲ་ཤིས་བདེ་ལེགས། ཚང་མ་ལ་ཇུ་ལེ། ཚང་མ་ལ་ཇུ་ལེ། ཚང་མ་ཇུ་ལེ། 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 ཇུ་ལེ། ཨ་ཆེ། ཇུ་ལེ་ཇུ་ལེ། ཚང་མ་ཇུ་ལེ། ཇུ་ལེ། ཨ་ཆེ་ཇུ་ལེ་ཇུ་ལེ་ཇུ་ལེ། ཚང་མ་ཇུ་ལེ། ཨ་ཆེ་ཁམས་བཟང་ལ་ཅིག་ན་ཇུ་ལེ། ཚང་མ་ཚང་མ་ཇུ་ལེ། ཇུ་ལེ་ཇུ་ལེ་ཇུ་ལེ། ཚང་མ་ཇུ་ལེ། ཁམས་བཟང་། ཐུགས་རྗེ་ཆེ། ཨ་ཆེ་ཐུགས་རྗེ་ཆེ། ཇུ་ལེ། ཨོ་ཇུ་ལེ། ཡ་ལ་ཇུ་ལེ། ཇུ་ལེ། ཚང་མ་ལ་བཀྲ་ཤིས་བདེ་ལེགས། ཨོ། ཡོ། ཁམས་བཟང་། ལོ་གསར་བཀྲ་ཤིས། འགྲོ་བ་ཡོངས་ཀྱི་མ་ཤེས་པའི་བཀྲ་ཤིས་ཆེན་པོ་གོང་ས་ལྷ་མི་རྣམ་འདྲེན་སྤྱི་ནོར་གོང་ས་སྐྱབས་མགོན་ཆེན་པོ་མཆོག་ལ་སྒོ་གསུམ་གུས་ཕྱག་སྔོན་དུ་བཏང་བའི་ཐོག་ནས། ཨ་ནི་ང་ཚོ་དེ་རིང་ལ་དྭགས་བསོད་ནམས་གླིང་། ཧྥ་རན་སི་ལ་དྭགས་བསོད་ནམས་གླིང་གི་རྒྱུན་ལས་ཚང་མའི་ཚབ་ཞུས་ནས། ཨ་ནི་ང་ཚོ་ལོ་གསར་ཚེས་པ་3་ལ་མཉམ་ཞུགས་གནང་མཁན་གྱི་ཨ་ནི་ལ་དྭགས་བསོད་ནམས་གླིང་གི་བོད་མི་ཡོད་དོ་ཅོག་རེད། ད་ནང་བཞིན་གྱི་ཨ་ནི་ང་རང་ཚོ་གི་ཤ་ཁྲག་གི་བུ་རིགས་གཅིག་པ་རེད། ད་ནང་བཞིན་གྱི་ལ་དྭགས་ཡུལ་མི་མང་པོ་ཅིག་ཕེབས་ཀྱི་ང་ཚོ་འབྲེལ་བ་བྱུང་སོང་། ད་ནང་བཞིན་གྱི་ད་གང་ལྟར་ང་ཚོ་བོད་མི་ཚང་མ་ལོ་དེ་ཕེབས་སྐྱོད་ཚང་མ་ལོ་ལ་འཚམས་འདྲི་བཀྲ་ཤིས་བདེ་ལེགས་གྲངས་མེད་ཞུ་གི་ཡོད། སྤྱི་ཡོངས་ཀྱི་མཁྱེན་གསལ་ལྟར་རེད། ང་ཚོ་གོང་ས་མཆོག་གི་སྐུ་མཆེད་མངའ་རིས་རིན་པོ་ཆེ་དགོངས་པ་རྫོགས་ནས་ཉིན་ཁ་ཤས་མ་གཏོགས་ཕྱིན་གྱི་ཡོད་མ་རེད། དེ་རང་མཉམ་དུ་ང་ཚོ་དགེ་བཤེས་ལགས་དབུ་བཞུགས་ཀྱི་ཐོག་ནས་ང་ཚོ་མྱ་ངན་གུས་འདུད་མཚོན་ཆེད་དུ་ཨ་ནི་ང་ཚོ་སྐར་མ་5་རིང་ལ་མ་ཎི་ཅིག་འདོན་གྱི་ཚང་མས་ཀྱི་ཨ་ནི་གོ་སྒྲིག་ཞུ་གི་ཡོད། ཨ་ནི་དགེ་བཤེས་ལགས་ཀྱིས་མ་ཎི་ཅིག་སྐྱབས་འཇུག་གནང་རོགས་བྱེད་ཞུ་ཡ་ཡིན། བཀའ་དྲིན་ཆེ། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་སྦྱིན་སོགས་བགྱིས་པའི་ཚོགས་རྣམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག། སེམས་ཅན་ཐམས་ཅད་སྡུག་བསྔལ་དང་སྡུག་བསྔལ་གྱི་རྒྱུ་དང་བྲལ་བར་གྱུར་ཅིག། སེམས་ཅན་ཐམས་ཅད་སྡུག་བསྔལ་མེད་པའི་བདེ་བ་དང་མི་འབྲལ་བར་གྱུར་ཅིག། སེམས་ཅན་ཐམས་ཅད་ཉེ་རིང་ཆགས་སྡང་གཉིས་དང་བྲལ་བའི་བཏང་སྙོམས་ལ་གནས་པར་གྱུར་ཅིག། ཕྱག་བདུན་འཁོར་ལོས་སྒྱུར་བའི་རྒྱལ་པོ་དང་། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་དང་། གང་ལ་གང་འདུལ་དེ་ལ་དེར་སྟོན། བཙུན་པ་སྤྱན་རས་གཟིགས་ལ་ཕྱག་འཚལ་ལོ། ཨོཾ་མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ། ཨོཾ་མ་ཎི། ཨོཾ་མ་ཎི་པདྨེ་ཧཱུྃ། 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 ང་ཚོ་སྐུའི་གཅེན་པོ་ལྷ་རིན་པོ་ཆེ་དགོངས་པ་རྫོགས་ནས་ང་ཚོ་ལ་དྭགས་བསོད་ནམས་གླིང་དང་བོད་མི་ཡོད་དོ་ཅོག་ནས་གདུང་སེམས་མཉམ་སྐྱེད་ཀྱི་ལེའུ་དང་པོ་དེ་ཚུགས་པ་ཡིན། ཚང་མ་ལ་སྤྲོ་པོ་གནང་རོགས་གནང་། བཀྲ་ཤིས་བདེ་ལེགས་ཕུན་སུམ་ཚོགས། ཨེ་མ་མ་བུ་བཀྲ་ཤིས་བདེ་ལེགས་ཕུན་སུམ་ཚོགས། ནང་ལོ་ས་ཚེ་ལ་ཚང་མ་བཀྲ་ཤིས་བདེ་ལེགས་ཡོད་པའི་མང་ཚོགས་ཀྱི་གྲངས་མེད་ཞུ། བཀྲ་ཤིས་བདེ་ལེགས། ང་ཚོ་ལ་ཨ་ནི་གཞས་སྣ་འགའ་ཞིག་ཅིག་སྤྱན་འབུལ་ཞུ་གི་ཡིན་གསུངས་འདུག། ཨ་ནི་ཁོ་རང་གིས་ཁྱེད་རང་ཚོ་གི་ལ་དྭགས་དམིགས་བསལ་གྱི་ང་ཚོ་ཁོ་རང་ཚོ་གི་ཕ་ཡུལ་རང་གི་གཞས་དེ་འདྲ་བཏང་སོང་། དཔེ་མི་སྲིད་དགའ་བོ་བྱུང་སོང་། ཁོ་རང་དཔེ་མི་སྲིད་ཀྱི་ཐུགས་སྤྲོ་བོ་བྱུང་ཤག། ཨ་ནི་ཁོ་རང་གི་གཞས་ཅིག་ཁྱེད་ཚོ་ལ་ཨ་ནི་ཕུལ་ཡག་གི་འདོད་པ་ཤུགས་ཆེན་པོ་བྱུང་སོང་། ཨ་ནི་ཁོ་རང་ལ་ང་ཚོ་མུ་མཐུད་ནས་ཆུ་ཚོད་ཕྱེད་ཀ་ཟིན་ལ་ཁོ་རང་གི་གཞས་ཅིག་དེ་འདྲའི་གྲ་སྒྲིག་ཅིག་བྱེད་ཀྱི་གཞས་ཤིག་བཏང་གི་ཡིན་ས། རྣམ་པ་ཚང་མ་ལོག་གིས་ཐུགས་སྤྲོ་བོ་ཡོང་ཡག་གི་སྨོན་འདུན་ཞུ་གི་ཡོད་ཞུ་ཡ་ཡིན། བཀྲ་ཤིས་བདེ་ལེགས། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས། དེ་ནས་མི་མང་ལ་ངས་ཚང་མ་ལ་ཡང་ལན་གཅིག་ལོ་གསར་ལ་བཀྲ་ཤིས་བདེ་ལེགས་ལེ་ཚང་མ་ལ། དེ་ནས་ཐུགས་རྗེ་ཆེ། ངེད་ཅག་ཚང་མ་སྙིང་ཐག་པ་ནས་ཐུགས་རྗེ་ཆེ་ལེ། ང་ གོ་མ་རང་ང་པེ་རིས་ལ་སླེབས་ཏེ་ལེ་ང་དང་ཧྥ་རན་སི་ལ་དེ་ནེ་ཉེ་ཞ་ཚང་མས་ཨི་ཙམ་ཨི་ཀ་ཨིན་ཝའིཊ་ཅོ་ཅེས་པོ་ལ་ཐུགས་རྗེ་ཆེ། ང་བདེན་པ་རང་མ་སྐྱིད་པོ་ཚོར་ལེ། ལ་དྭགས་ལ་སླེབས་ཁན་ཚོར་འདུག་ག་ལེ། ཅི་ཅིག་གི་པགས་སྟོང་ལ་ཁན་ཚོར་འདུག་ལེ་དེ་ནི། ཅི་ཟེར་ན་ང་མི་མང་པོ་ཞིག་ཨིན་ན་ང་དང་ང་ཐོབ་ཐང་མ་མང་པོ་ལེ་ཨིན་ན་ཡང་དེ་མན་པ་ང་ཨིན་ན་ལ་དྭགས་ཡང་མཐོང་ཁན་མི་མང་པོ་དེ་རིང་ཨི་ཀ་མཐོང་ཅིག་ཁོ་མ་སྐྱིད་པོ་ས་ལེ། དེ་ནི་བན་ཅིག་མ་མཐོང་ཁན་ནི་དེ་རིང་སྦྱངས་སེ་ནོག་ལེ། དེ་ཕི་ཉེ་ཞ་ཚང་མ་ཐུགས་རྗེ་ཆེ། ང་ཨི་ཀ་བོད་ཅེས་པོ་ལ་དེ་ནེ་བདེན་པ་རང་ང་ནམ་ཀ་རུ་ཆ་ནང་ཉེ་ཞ་ཚང་མས་དེ་སཔོར་ཊ་ཅོ་ག་ལེ། དེ་ནེ་ང་ཚོ་ཨར་ཊིསྚ་ཞིག་ཡ་དེ་སང་རིན་ཅན་ཅང་མེད་ཀྱག་ལེ། དེ་ཕི་ཉེ་ཞ་ཚང་མ་སྙིང་ཐག་པ་ནེ་ཐུགས་རྗེ་ཆེ་ལེ། དེ་ནེ་ངས་ཉེ་ཞ་ཚང་མའི་ཕི་དེ་ནེ་གླུ་ཅིག་སན་ཅེས་ལ་ཕུལ་ལེ། ང་རེ་བ་རང་ཉེ་ཞ་ཚང་མ་ལྡེ་མོ་ཚོར་ཨིན། དེ་ནེ་ཡང་ལན་ཅིག་ང་དང་སྦྱིན་པ་དང་ཆོས་མཚོ་རྒྱལ་དང་ཉེ་ཞ་ཨིན་ན་ཚོགས་པའི་ནང་ལ་ཤོག་ཁན་དང་ཨིན་ན་ཙམ་ཞིག་མི་མང་ལ་ངས་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ་ལེ། དེ་ནེ་ད་ལ་དྭགས་སི་གླུ་མ་རིག་དང་ནེ་ལེ། དེ་ནེ་ཉེ་ཞ་ཚང་མས་མཉམ་པོ་སལ་ལོ་ཁྲིག་ན་ལེ། མཛེས་མ་ལེ། ངེ་རི་ཚ་ལ་ཅི་ལོ་མོ་ཆོ་ཆོ་ལེ། ཨ་ན་ཆུང་མཛེས་མ་ལེ། ངེ་རི་ཚ་ལ་ཅི་ལོ་མོ་ཆོ་ཆོ་ལེ། ཨ་ན་ཆུང་མཛེས་མ་ལེ། ངེ་རི་ཚ་ལ་ཅི་ལོ་མོ་ཆོ་ཆོ་ལེ། ཐུགས་རྗེ་ཆེ་ལེ། ཚང་མ་ལ་ཐུགས་རྗེ་ཆེ། Thank you so much. ཞབས་བྲོ་རྒྱབ་ཀྱི་ཡོད་ན་ཤོག་ཡིན་ཟེར། ཡ་སེན་ལུ་སི། ང་དང་ཨོ་ཧོ་ང་དང་ཡི་དེན་ཡ་སེན་ལུ་སི། ང་དང་ཨོ་ཧོ་ང་དང་ཡི་དེན་ཡ་སེན་ལུ་སི། ཐུགས་རྗེ་ཆེ། Thank you so much. ཚང་མ་ལ་སྙིང་ཐག་པ་ནས་ཐུགས་རྗེ་ཆེ། Thank you so much ལེ། ཐུགས་རྗེ་ཆེ། ཨ་ནི་ང་ཚོ་རྫོང་པ་གཡང་ལུང་གི་སྒོར་གཞས་འཁྲབ་སྟོན་པ་ཨ་ནི་སྐད་གྲགས་ཆེན་པོ་ཨ་ནི་ཁོ་རང་གཉིས་གཞས་ཡག་པོ་ཡོད་འཁྲབ་ཀྱི་རེད། ཨ་ནི་ཁོ་རང་གཉིས་ཀྱི་ངོས་ནས་ང་ཚོ་གི་འབོད་སྐུལ་ཞུས་ནས་ང་ཚོ་དེ་ལ་གཞས་གཉིས་གསུམ་ཅིག་གོ་སྒྲིག་ཞུས་ཡིན། དེ་རིང་དམིགས་བསལ་གྱི་ལ་དྭགས་བསོད་ནམས་གླིང་མི་མང་མང་པོ་ཅིག་མཉམ་ཞུགས་བྱེད་ཀྱི་རེད། ཨ་ནི་དེ་ལ་ཡང་འཁྲབ་སྟོན་རྐང་བཙུགས་ནས་ང་ཚོ་གི་འབོད་སྐུལ་ཞུས་ཡིན། ཁོ་རང་ཚོ་གི་དང་དུ་བླངས་ནས་ཡིན་དུ་ཡིན་གསུངས་འདུག་དེ་སོང་ཙང་ཁོ་གཉིས་ཕེབས་པ་ལ་ང་ཚོ་ཚང་མ་གི་ཕྱག་ཤུགས་ཆེན་པོ་ཞིག་བཏབ་རོགས་བྱེད། ཁོ་རང་གཉིས་ཀྱི་གཞས་དེ་ད་གསར་པ་གསར་རྐྱང་ཡིན། ང་ཚོ་གི་བཙན་བྱོལ་ནང་གི་གཞས་པ་སྐད་གྲགས་ཆེན་པོ་ཕུར་ཁྲུ་རྣམ་རྒྱལ་གྱི་གཞས་ཡིན། གཞས་ཀྱི་མིང་ལ་ག་རེ་ཧ་བོ་ཡེ། གཞས་གསར་པ་གསར་རྐྱང་རེད། སེམས་པ་ཁྱེར་སོང་། ཏོ་ང་ཡང་སང་ཉིན་སུད་སི་ལ་ཤོད་པ་སང་ང་ཆ་གོས་ཟེར་ལེ། ཏེ་ཡ་ཏེ་ནེ་ཨི་ཆ་སྟིང་མཇུག་གི་ངེ་ཞ་ལུ་ཅིག་ཅིག་བཏང་སེ་ཏེ་ནེ་ང་ཡང་སྡིངས་ཆའི་ཤག་ལེ། བཊ་ང་བདེན་པ་རང་སྡུག་ཉིན་རག་ལེ། ཅི་ནེ་ཙམ་སྐྱིད་པོ་འདུག་ཨི་ཀ་ངེ་ཞ་ཚང་མ་ཡང་ལན་ཅིག་སྙིང་ཐག་པ་ནེ་ཐུགས་རྗེ་ཆེ། ཏེ་ནེ་ཨི་ན་ལུས་སྟིང་ནེ་ངས་ངེ་ཞ་ཚང་མའི་ཀ་ནེ་དགོངས་པ་སལ་ལེ། ཐིག་ན་ལེ། ཏེ་ནེ་ཨི་ལུ་ངེ་ཞ་ཚང་མ་ཏེ་ནེ་སུ་རྩེས་བཏང་གིན་ཡོད་ན་རྩེས་བཏང་ཟ་ཅིག་ལེ། སུ་རྩེས་ལ་བཞེངས་ཤིག་ཏེ། སིལ་སིལ་ལུང་པའི་ནང་ལ་ང་རེ་ང་རེ་དྲི་ཞིམ་ཁྱབ་ཚར། སིལ་སིལ་ལུང་པའི་ནང་ལ་ང་རེ་ང་རེ་དྲི་ཞིམ་ཁྱབ་ཚར། རིས་མེད་དེ་ན་ཆུང་ཁོང་ལ། ངུ་ཚ་ངའི་སེམས་པ་དྲི་ཚ། ཡ་གོ་ལེ། གཅིག་གཉིས། ངོ་མ་ཞིག་ཡིན་ན་དགའ་དགའ་རི་ར། རྨི་ལམ་ཞིག་ཡིན་ན་སྐྱོ་སྐྱོ་རི་ར། ཨོ། ངོ་མ་ཞིག་ཡིན་ན་དགའ་དགའ་རི་ར། རྨི་ལམ་ཞིག་ཡིན་ན་སྐྱོ་སྐྱོ་རི་ར། སྙིང་ཐག་པ་ན་ཐུགས་རྗེ་ཆེ་ལེ། Thank you so much. དེ་ནེ་ཉེ་ཞ་ཚང་མ་ཡང་ལན་ཅིག thank you so much ལེ་ཚང་མ། ཕེ་སན་ལེ། དེ་ནེ་དེ་རིང་ཨི་ཀ་སྐྱོད་ཅེས་ལ་ཡང་ང་ཨི་ཀ་ལ་དྭགས་བསོད་ནམས་གླིང་ངི་ཕྲ་ཏ་འདུག་ག་ནེ་ང་ཞ་བོད་པ་ཚང་མའི་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ། དེ་ནེ་གོ་མ་རང་ཡ་ངས་ཉེ་རང་རིཆ་ཨའུཊ་ཅོས་ལ་ན་སོ་ཤལ་མི་ཌི་ཡ་ཐྲུ་ཉེ་རང་ངི་མ་ནེ་གོ་མ་ཁོ་རང་ཡ་ཨེག་སེབ་ཅོ་ཅེས་པོ་མ་ཐད་པོ་སོང་ཡ། དེ་མ་ནེ་ཨི་ཟུག་ཡོང་བ་ལ་ཀི་ཁ་ཅིག་ད་ཙ་པིག་ཡི་རྒན་ལ་ལེབས་པ་སང་ཨེག་སེབ་ཅོ་ཅེས་ལ་ཨ་ཟུག་ཁག་པོ་ཆ་རུག་ཡ། དེ་སོང་སོང་ཉེ་རང་གོ་མ་རང་ཚིག་རང་མ་བདེ་མོ་རང་ཉེ་རང་ཨི་ཟུག་ཟེར་ཅེས་སོང་ལ། སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེས་སོང་ཡ། དེ་ནེ་གཉིས་པ་ཡ་ཨི་ཀ་གླུ་བཏང་ཅེས་དང་ཨི་ཀ་ཚང་མ་ལ་ཨེན་ཊར་ཊེན་མེན་ཊ་ཅོ་ཅེས་ལ་ང་ཡ་ཚང་མའི་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ། དེ་ནེ་ཡང་ང་དང་ནང་མོ་མཇལ་ཅེས་སི་རེ་བ་ནང་སྨོན་ལམ་ཞུ། ཚང་མ་ལ་ཐུགས་རྗེ་ཆེ། ཨ་ནི་ཁོ་རང་ཕེ་རེད་ཤག་ཨ་ནི་ཁོ་ད་ལྟ་དངོས་གནས་ཁོ་རང་རྦད་དེ་ཨིན་ཇི་སྐད་དུ་མ་སོང་ཨི་མོ་ཤན་ཡེ་ཤག་ད་ལྟ་དུ་ནས་ཧང་སང་ཁོ་རང་གི་འདུག་སྙིང་རྗེ། ཨ་ནི་ང་ཚོ་གི་ཐུགས་ང་ཚོའི་ཚོགས་པའི་ངོས་ནས་ཁོ་ལ་ཐུགས་རྗེ་ལེགས་འབུལ་གྱི་རྔན་པ་ཆུང་ཆུང་ཞིག་སྤྲད་ཡིན། ཨ་ནི་མི་མང་ཚང་མའི་གི་རྒྱབ་སྐྱོར་ངོས་ནས་ཡང་ཅིག་ཁོ་རང་རྔན་པ་སྤྲད་འདུག་ཁོ་ཨ་ནི་གི་མི་ཟུང་རུ་ཅིག་ཡིན་འདུག་སྙིང་རྗེ། དངོས་གནས་ཁོ་རང་ཨ་ནི་རྒན་པ་ལ་ང་ཚོ་དངོས་གནས་ག་བོ་ཕུལ་བྱུང་འདུག་ང་ཚོ་གལ་ཆེ་ཤོས་ཅིག་ག་རེ་ལ་ཟེར་ན་ལ་དྭགས་ད་ལྟ་བསོད་ནམས་གླིང་དང་ང་ཚོ་གི་ཡུལ་མི་མཉམ་དུ་འབྲེལ་བ་ཆེན་པོ་ཞེ་པོ་ཅིག་ཡོད་ར། ཨ་ནི་སྡིངས་ཆ་འདིའི་བརྒྱུད་ནས་ང་ཚོ་གཉེན་ཚན་མ་འོངས་པ་ཡག་པོ་ཆགས་ཀྱི་རེད་དྲན་གྱི་འདུག་ར། དེ་བྱས་ནས་ཁོ་རང་ལ་མི་མང་ཚང་མའི་ངོས་ནས་རྔན་པ་ཆུང་ཆུང་ཞིག་འདུག་ཁྱེད་རང་གིས་ཨ་ནི་འདི་བཞེས་རོགས་གྱིས། བཀའ་དྲིན་ཆེ། དེ་ནས་ཚང་མ་ལ་ཐུགས་རྗེ་ཆེ་ལེ། ང་ཉེ་ཞ་ཚང་མའི་ཨི་ཙམ་སཔོར་ཊ་ཅོ་ཅེས་ལ་ཐུགས་རྗེ་ཆེ། དེ་ནས་ང་རེ་བ་ཡིན་ལགས་ལེ། ཉེ་ཞ་མཉམ་པོ་ང་ཡང་ཡོང་ཅེས་ནས་ཐུགས་སེམས་ལ་ཐུགས་རེ་ལེ། དེ་ནས་སྙིང་ཐག་པ་ནས་ཐུགས་རྗེ་ཆེ། ཡང་ལན་ཅིག་ཚང་མ་ལ་ལོ་སོ་མ་བཀྲ་ཤིས་བདེ་ལེགས་ལེ། ཐུགས་རྗེ་ཆེ། Thank you so much ལེ། ཤིས་བདེ་ལེགས་ཕུན་སུམ་ཚོགས་པར་ཤོག། ཨ་མ་ཕ་འགྲོ་སྐུ་ཁམས་བཟང་བར་ཤོག། གཏན་དུ་བདེ་བ་ཐོབ་པར་ཤོག། ལོ་གསར་བཀྲ་ཤིས་བདེ་ལེགས། ལོ་གསར་བཀྲ་ཤིས་བདེ་ལེགས།